ທັກທາຍສະບາຍດີພໍ່ແມ່ພີ່ນ້ອງທຸກຄົນ. ມື້ນີ້ ໂອ້ ເລີກງານເດິກດື່ນທ່ຽງຄືນມາ ກໍບໍ່ມີຫຍັງຂອງກິນຫຼວງຫຼາຍທຸກຄົນ. ມື້ນີ້ກໍໄດ້ອາຫານນີ້ເລີຍ. ນີ້ກໍຄືປົ່ນນ້ຳພິກເດີ ເພິ່ນຕຳນ້ຳພິກແບບວ່ານ້ຳພິກເຫັດນະທຸກຄົນ. ນ້ຳພິກເຫັດທີ່ແບບເຂົາເອົາໄປຍ່າງນະ ມັນຈະເປັນເຫັດເຟືອງນະ ຖ້າເບິ່ງໜ້າຈະເປັນເຫັດເຟືອງນະ ເຂົາເອົາໄປຍ່າງ ແລ້ວກໍຍ່າງແລ້ວເຂົາກໍມາຕຳໆນະ ເຂົາມີໃສ່ພວກຫົວຫອມແດງອີ່ຫຍັງສັກຢ່າງນີ້ ແລ້ວກໍໃສ່ພວກແມງດອກແມງດານະເນາະ. ນີ້ກໍເປັນແຈ່ວແບບແຈ່ວເຫັດເຟືອງນະ ເວົ້າງ່າຍໆຊະເນາະ. ນີ້ກໍເລີກງານມາກໍບໍ່ຮູ້ຊິຊື້ຫຍັງ ກໍໄດ້ນີ້ແຫຼະ ແຈ່ວເຫັດເຟືອງມາກັບລວກເຫັດ ລວກກຸ້ງ ລວກໜໍ່ໄມ້ ລວກໝາກເຂືອເນາະ ກິນຂອງກິນແຊບໆຢູ່ນີ້ ສ່ຳນີ້ແຫຼະທຸກຄົນເນາະ. ມາ ມື້ນີ້ກໍ ໂອ້ ເຮັດງານມາຄ່ອນຂ້າງຈະເມື່ອຍຫຼາຍ ໄປເຮັດງານຫຼາຍຢ່າງຫຼາຍແນວ ໂອ້ຍ ຄັກຫຼາຍພີ່ນ້ອງເອີຍ. ມື້ນີ້ຈົນເພຍພຸ້ນລະ ກວ່າຈະເລີກງານມາໄດ້ກໍເດິກດື່ນທ່ຽງຄືນ ບາງມື້ກໍພຸ້ນລະ 3 ທຸ່ມພຸ້ນລະ ບາງມື້ກໍ 8 9 ໂມງຍາມແລງນະ ເວົ້າຊີ້ຊະເນາະ. ວຽກງານກໍຄ່ອນຂ້າງຈະແບບໄປເລື້ອຍໆນະ ເຮັດງານບາງເທື່ອກໍເລີກບໍ່ເປັນເວລາເວລາດອກ ງານການຂອງຂ້ອຍນະ ເຮັດໄປແລ້ວແຕ່ອາຖະໜັດທຸກຄົນເອີຍ. ງານແບບມັນເປັນງານແບບທົ່ວໄປນະ ເຮັດຫຍັງກໍເຮັດໄປ ເຮັດສ່ຳໃດໄດ້ກໍເຮັດໄປນະ ມັນແບບວ່າຈັ່ງໃດລະ ບໍ່ໄຫວກໍພັກຜ່ອນຈັ່ງຊີ້ນະທຸກຄົນ. ແຕ່ວ່າມາເຮັດວຽກຢູ່ພີ້ມັນກໍ ໂອ້ ພັກຜ່ອນກໍຍາກນະ ຄັນຄືເຮົາພັກຜ່ອນ ເຮົາກໍຈະບໍ່ມີລາຍໄດ້ນະທຸກຄົນ. ເຮົາກໍຕ້ອງເຮັດງານແທບຈະຄູ່ມື້ເລີຍເນາະ ບໍ່ຄືຢູ່ບ້ານເຮົາເດ້ເນາະ ບໍ່ໄດ້ເຮັດງານກໍຢູ່ບ້ານນີ້ກໍບໍ່ມີລາຍໄດ້ ກໍມີເຂົ້າກິນຈັ່ງຊີ້ນະ. ແຕ່ຢູ່ນີ້ ໂອ້ຍ ຄັນເຈົ້າບໍ່ເຮັດງານ ລອງເບິ່ງ ເຈົ້າຊິຫາເຂົ້າມາແຕ່ໃສກິນ ບໍ່ມີເຂົ້າໃຫ້ເຈົ້າກິນນີ້ ຕ້ອງມີເງິນໄປຊື້ເຂົ້າກິນອີກເດ້ພີ່ນ້ອງເອີຍ. ຢູ່ນີ້ກໍຫຼາຍແນວນັ້ນແຫຼະ ກໍລຳບາກຈັກໜ້ອຍ ແຕ່ກໍພໍເລີກວຽກເລີກງານມາກໍໄດ້ກິນອາຫານທີ່ແບບຂອງມັກແດ່ ກໍຖືກໃຈແດ່ ກໍພໍແຊບ ວ່າພໍເຊົາເມື່ອຍໄປເນາະທຸກຄົນເນາະ. ກໍດີຂຶ້ນໄປຫຼາຍເຕີບແລ້ວ ເວົ້າຊີ້ຊະ ສົມມຸດວ່າເນາະ ໄດ້ກິນທີ່ແບບອາຫານດີໆແດ່ເນາະ. ນີ້ກໍມີໜໍ່ໄມ້ຕົ້ມນະ ນີ້ກໍໜໍ່ໄມ້ ບໍ່ແມ່ນໜໍ່ໄມ້ດອງນະ ນີ້ໜໍ່ໄມ້ສົດໆຄືກັນນະ ນີ້ກໍເນາະ ໜໍ່ໄມ້ເພິ່ນຝາກມາໃຫ້ກິນເນາະ ໜໍ່ໄມ້ກັບໝາກເຂືອຫຍັງພວກນີ້ແຫຼະ ແຈ່ວເຫັດ ເຫັດເຂັມ ມີປາ ມີກຸ້ງຍ່າງ ມີກຸ້ງຕົ້ມນະ ກຸ້ງລວກ ຈັກໂຕສອງໂຕນີ້ແຫຼະໄປກິນ ພໍແບບໃຫ້ມີແບບຫຍັງ ເນື້ອສັດ ເນື້ອອັນຫຍັງແດ່ເນາະ ເປັນອາຫານທະເລແຊບໆນະທຸກຄົນນະ. ເຮັດວຽກມາເດິກໆດື່ນໆ ກໍໄປໃສບໍ່ໄດ້ ຫາຫຍັງບໍ່ໄດ້ ກໍນີ້ແຫຼະ ແວະຮ້ານຕຳເຫັດເຟືອງນີ້ແຫຼະ ກໍແຊບຂອງເຂົາເພິ່ນຢູ່ເດ້ນະ ເພິ່ນເຮັດກໍໄດ້ແຊບພໍກິນຢູ່ເດ້ແຫຼະ. ໂອ້ ມາຢູ່ນີ້ກໍຫຼາຍເດືອນແລ້ວໃດ໋ ມາຢູ່ນີ້ກໍຍັງບໍ່ເຫັນມີເງິນເກັບເງິນກຳຢູ່ທຸກຄົນເນາະ. ກິນໃສ່ປາກຢາກໃສ່ທ້ອງນີ້ກໍພໍແຮງແລ້ວ ແຕ່ລະມື້ນີ້ກໍ ໂອ້ຍ ຄ່າຄອງຊີບຢູ່ໃສກໍພໍແລ້ວທຸກຄົນ ຄ່າຄອງຊີບນີ້ກໍພໍແລ້ວ ພໍໄປພໍມາ ພໍໄດ້ທຳມາຫາກິນໄດ້ເນາະ. ແຕ່ວ່າເລື່ອງຈະເກັບຈະກຳນີ້ກໍຂຶ້ນຢູ່ກັບໂຕເຮົານີ້ແຫຼະ ຈະກິນສ່ຳໃດເກັບສ່ຳໃດນີ້ກໍຫາໄດ້ສ່ຳໃດນີ້ກໍວ່າກັນໄປອີກເທື່ອໜຶ່ງເນາະ ໂຕນີ້ເນາະ. ມັນກໍ ໂອ້ ເວົ້າຍາກນະທຸກຄົນ ກໍສູ້ໆກັນໄປເນາະ ມາຂາຍແຮງງານກໍໄດ້ ກໍຕ້ອງເຮັດໄປແນວ